ਸਤਨਾਮ ਸ੍ਰੀ ਹਰਿ ਵਾਹਿਗੁਰੂ। ਸ਼ਲੋਕ ਮਹਲਾ ਤੀਜਾ। ਧੰਨ ਗੁਰੂ ਅਮਰਦਾਸ ਸਾਹਿਬ ਜੀਓ, ਸਫਲ ਆਪ ਕੀ ਸੇਵਾ ਕਿਉ ਮਿਲ ਸਦਾਈ। ਸਤਿਗੁਰ ਕੀ ਸੇਵਾ ਸਫਲ ਹੈ, ਜੇ ਕੋ ਕਰੇ ਚਿਤ ਲਾਏ। ਮਨ ਚਿੰਦਿਆ ਫਲ ਪਾਵਣਾ, ਹਉਮੈ ਵਿੱਚੋਂ ਜਾਏ। ਬੰਧਨ ਤੋੜੇ ਮੁਕਤ ਹੋਏ, ਸੱਚ ਰਹੇ ਲਿਵ ਲਾਏ। ਇਹੋ ਜਗ ਮੈਂ ਨਾਮ ਅਲਭ ਹੈ, ਗੁਰਮੁਖ ਵਸੇ ਮਨ ਆਏ। ਸਤਨਾਮ ਸ੍ਰੀ ਹਰਿ। ਨਾਨਕ ਜੋ ਗੁਰ ਸਿਵਿਆ ਆਪਣਾ, ਹਉ ਤਿਨ ਬਲਿਹਾਰੀ ਜਾ। ਗੁਰ ਪਿਆਰੇ ਸਾਧ ਸੰਗਤ ਜੀ, ਪ੍ਰੇਮ ਸਾਹ ਜਪੋ ਸਤਨਾਮ ਸ੍ਰੀ ਹਰਿ। ਸਤਿਗੁਰੂ ਜੀ ਸੇਵਾ ਸਫਲਾ, ਜੇ ਕੋ ਕਰੇ ਚਿਤ ਲਾਏ। ਕਾਇ ਵੀ ਸੇਵਾ ਵਿਅਰਥ ਕਾ ਨਹੀਂ। ਦਰ ਤੇ ਅਚਰਨ, ਸਿਮਰਨ ਕਰਨ, ਭਗਤੀ ਕਰਨ, ਪਰਉਪਕਾਰ ਕਰਨ, ਪੁਰਸ਼ਾਰਥ ਕਰਨ, ਕੋਈ ਵੀ ਕਾਰਜ ਗੁਰੂ ਮਹਾਰਾਜ ਨਾਲ, ਕਾਇ ਵੀ ਸੇਵਾ ਅਸਫਲ ਕਾ ਨਹੀਂ, ਹਰ ਸੇਵਾ ਸਫਲ ਹੈ, ਜੇ ਕੋ ਕਰੇ ਚਿਤ ਲਾਏ। ਪਰ ਸ਼ੁੱਧ ਭਾਵ ਸਾਂ, ਸ਼ੁੱਧ ਹਿਰਦੇ ਸਾ ਕਈ। ਮਨ ਚਿੰਦਿਆ ਫਲ ਪਾਣ, ਹਉਮੈ ਵਿੱਚ ਹੋ ਜਾਏ। ਕੋਈ ਵੀ ਸੇਵਾ ਕਯੋ ਤਾਂ ਮਨ ਲਗਾਏ ਕਰ ਕਿਉ, ਚਿਤ ਲਗਾਏ ਕੀ। ਅਹੰਕਾਰ ਕਰੇ ਨ ਕਯੋ, ਹਉਮੈ ਜਾਏ। ਅਹੰਕਾਰ ਕਢੀ ਕੇ ਸੇਵਾ ਕਰ, ਬੰਧਨ ਤੋੜੀ ਮੁਕਤ ਹੋਏ। ਕਈ ਪ੍ਰਕਾਰ ਤੋਂ ਕੇ ਬੰਧਨ ਨ ਹੁਜੇ। ਜੇਤਿਰੋ ਸਮੇਂ ਤੂੰ ਦਰਬਾਰ ਮੇਂ ਹੁਜੇ, ਜੇਤਿਰੋ ਸਮੇਂ ਤੂੰ ਗੁਰੂ ਜੇ ਸਮੁਖ ਹੁਜੇ, ਤੁੰहिंजे ਦਿਮਾਗ ਮੇਂ ਸਿਰਫ਼ ऐं ਸਿਰਫ਼ ਤੁੰहिंजे ਹਿਰਦय ਮੇਂ ਸਤਿਗੁਰੂ ਜੀ ਬਾਣੀ ਹੁਜਣੀ ਖਪੇ। ਜੰहिं महिल ਤੂੰ ਅਗरि ਦਰਬਾਰ ਜੀ ਚਾਂਠ ਕ੍ਰਾਸ ਕਰੀ, पोइ तुंहिंजे दिमाग में भले परिवार जा घणेई वीचार हुजनि, जेतिरो समय तूं हुजी, दातार जी शुद्ध बाणी तुंहिंजे हिरदय ऐं दिमाग में हुजणी खपे। इस जग में नाम अलभ है। इहो हर कोई नाम, हर कोई शेवा नथो करे सघे ऐं जेको करे थो, सो ई गुरमुख आहे। बोल गुरु नानक देव की। साच दरबार आशमदे गुरु को दरबार। ਦਾਤਾ ਤੂੰ ਮਾਤਾ ਸਭ ਜੀ ਆਸ਼ਿਕ ਜਾਈ। ਆਏ ਕਲੋ ਮਾ ਤੇਰੇ ਪਿਆਸੀ, ਆਏ ਸੇ ਤੁਮ ਜਾਈ। ਤਨ ਅਰਦਾਸ ਕਰੇ ਮੇਰੇ ਮੰਗਤ ਨਾਮ ਸਵੇਰੇ। ਨਾਮ ਤੁਮਾਰਾ ਸਾਗਰ ਕੈਸਾ, ਧੋਤਾ ਪਾਪ ਸਵੇਰੇ। ਕਹਿ ਕੇ ਲੋਕ ਡਲੀ ਮੈਂ ਆਵਾ ਗਮਨ ਮਿਟਾਈ। ਆਵਾ ਗਮਨ ਮਿਟਾਈ, ਸਤਿਗੁਰ ਸਭ ਜੀ ਆਸ਼ਿਕ ਜਾਈ। ਏਕ ਘੜੀ ਆधी ਘੜੀ ਆਦਿ ਪਾਪ ਮਹਾਨ। ਸੰਤ ਜਨਾ ਕੀ ਗੋਸ਼ਟੀ ਕਟੇ ਕੋਟ ਜੋ ਜੋ ਪਲੋ ਪਾਏ ਰਾਜੇ ਵਾਸ ਕਰੇ ਪ੍ਰਜਾ ਜੋ ਸੁਖ ਵਸੇ। ਅੰਨ ਪਾਣੀ ਜੋ ਭੰਡਾਰਾ ਭਰਪੂਰ ਕਰੇ, ਜਣੀ ਛੋਟੇ ਤਲਕ ਜੀ ਲਾਜ ਰੱਖੇ। ਪਿੰਜ ਨਾ ਬੋਲ ਬਾਲਾ ਕਰੇ, ਗੋ ਬ੍ਰਾਹਮਣ ਰੱਖਿਆ ਕਰੇ, ਚਾਰੇ ਬੰਨਾ ਸਵਾ ਕਰੇ, ਦੇਸ਼ ਪਰਦੇਸ਼ ਰੱਖਿਆ ਕਰੇ। ਜੇ ਉਜੜਿਆ ਦਰੇ ਪਲੋ ਜਲੇ, ਸਤਿਗੁਰੂ ਨਾਨਕ ਸ਼ਾਹ ਚਾਲੇ ਵਰ ਸਾਹਿਬ ਨਜਰ ਆਸ਼ ਪੂਰੀ ਕਰੇ। ਗਾਜ ਕਰ ਬੋਲ ਅਮਰ ਲਾਲ ਕੀ। ਆਇਓ ਲਾਲ ਤਾਲੀ ਜਾਏ ਸਭਈ ਚੋ ਝੂਲੇ। ਸੰਤ ਕਰਨ ਕੁਲ ਜਾ ਕਲਿਆਣ, ਮਿਹਰ ਮਿਆ ਜੋ ਛੰਡੋ ਲਗਾਇਓ। ਛੰਡੋ ਰਾਮ ਜੋ ਬਰਕਤ ਵਾਰੋ। ਆਇਨ ਪਸ਼ੂ ਪਖੀ ਇਨਸਾਨ। ਗੁਰੂ ਨਾਨਕ ਦੇਵ ਕੀ ਜੈ, ਸਤਿ ਦਰਬਾਰ ਸਾਹਿਬ ਕੀ ਜੈ, ਗੁਰੂ ਗ੍ਰੰਥ ਸਾਹਿਬ ਕੀ ਜੈ, ਸਤਿਗੁਰੂ ਦੇਵ ਭਗਵਾਨ ਕੀ।